ສຳບາຍດີພີ່ນ້ອງ ສຳບາຍດີຍາມເຊົ້າ ວັນຈັນເນາະ ວັນທີ 4 ມື້ນີ້ ມື້ງາມຍາມດີ ຊິລົງຫວ່ານເຂົ້າພີ່ນ້ອງ. ສຳບາຍດີເດີພໍ່ແມ່ພີ່ນ້ອງ ຊິຫວ່ານເຂົ້າແລ້ວພີ່ນ້ອງມື້ນີ້ ສີຄຶ້ມໆ ເພາະວ່າຄັນຖ້າຫວ່ານບັດຝົນເລັ່ງແລ້ວຢ້ານມັນໃນ ຢ້ານເມັດເຂົ້າເນົ່າເນາະ ເພາະວ່າໄຮ່ນາໃຫຍ່ເຮົານະ ມັນເລິກ. ບໍ່ ຕົ້ນດອກຟາງນ້ອຍໆນັ້ນກໍເປັນດອກພີ່ນ້ອງ ດອກມັນງາມແທ້ໆ ສີ່ງ່າ ເຮົາປູກກັບມືເລີຍ. ເລີ່ມແລກກະຕຽມລໍ້ເຂັນ ແລ້ວກະກະຕ່າເນາະ ແລ້ວກະຂຶ້ນເລົ້າພີ່ນ້ອງ ຂຶ້ນໄປເອົາເຂົ້າລົງມາ. ຕື່ນມານີ້ເກືອເປັດ ເກືອໝູ ເກືອໄກ່ແລ້ວພີ່ນ້ອງ ປ່ອຍງົວ ແລ້ວກະມາເຮັດວຽກອັນນີ້ຕໍ່ ເອົາເຂົ້າລົງ ເຂົ້າລົງແຕ່ເລົ້າ. ໃສ່ສຽມ ໄດ້ເອົາສຽມຕົວໜຶ່ງມັນຈຶ່ງບໍ່ໜັກ ສຽມຂະຫຍັນ ຍັງຂອງວຽດເນາະ ໜອມ. ໃຊ້ສຽມ ສຽມຂະຫຍັນນີ້ມີ ນີ້ສຽມຂະຫຍັນນີ້ ຍັງບໍ່ໜັກ ທີ່ເອົາສຽມມານະ. ເຂົ້າທາງໃດລະບັດນີ້? ເຮົາຕ້ອງຂຶ້ນມາເອົາເຂົ້າປູກພີ່ນ້ອງ ເຂົ້າປູກຕົວເຮົາມ້ຽນ ທີ່ເຮົາເລືອກໄວ້ນະ ຕົວໃດມັນງາມເຮົາກໍ ນັ້ນແຫຼະ ເກາະ ເຂົ້າທາງໃດ? ເກາະເຂົ້ານັ້ນລະ ປົດເຂົ້າໃນຫັ້ນແຫຼະ. ນີ້ ລືມເຮັດປະຕູ. ກໍຊິຂາຍຊື້ປຸຍຢູ່ພີ່ນ້ອງເອີຍ. ຫວ່ານເຂົ້າແດງກ່ອນຫຼືເຂົ້າຂາວ? ເຂົ້າແດງນີ້ບໍ່ປ້າ ຫຼືຫວ່ານຄົນລະໄຮ່ຫຼືບໍ່? ສອບໜຶ່ງນີ້ກໍໄດ້ຫຼາຍເຕີບພີ່ນ້ອງ. ທຳນາຫວ່ານ ລອງເບິ່ງ. ພີ່ນ້ອງ ລົງໄຮ່ນາບັດ. ງົວກໍຮ້ອງສະໜັ່ນຢູ່ ງົວເຈົ້າຂອງ ດອກແຄກໍພີ່ນ້ອງເຕັມຕົ້ນ. ລົງມືມື້ແລກພີ່ນ້ອງ ຫວ່ານເຂົ້າ ບໍ່ໄປທາງໃດແລ້ວ ງົວກໍໄດ້ນີ້. ສອງ ສີ່ ຫົກ ແປດ 11 ໂຕພີ່ນ້ອງ. ມື້ວານນີ້ພາກັນເຮັດຄອກງົວເນາະ ສ້ອມຄອກງົວ ທຳຄອກງົວ ແລ້ວກະສ້ອມຮົ້ວກັບບ່າວທີ. ມັນບໍ່ທັນແລ້ວດອກ ຮົ້ວກະມັນຄ່ຳກ່ອນ. ມື້ນີ້ມາຫວ່ານເຂົ້າຕໍ່. ນາກໍບໍ່ຫຼາຍດອກພີ່ນ້ອງ ປະມານ 10 ໄຮ່ນີ້ແຫຼະ. ເຂົ້າຂາວເດີພີ່ນ້ອງ. ຝົນຢາກມາ ເປັນຈັ່ງໃດ? ວານນີ້ຝົນຕົກຍິບໆ. ເອົ້າ ເຂົ້າແດງ ບໍ່ແມ່ນເຂົ້າຂາວ. ແມ່ນກໍຫວ່ານເລີຍ. ບໍ່ໄດ້ງ່າຍເດີພີ່ນ້ອງ. ເກັບພາບໄວ້ພຽງເທົ່ານີ້ພີ່ນ້ອງ ພໍ້ກັນຄລິບໜ້າ ສະບາຍດີ.